ASMC ଚ୍ୟାନେଲକୁ ସ୍ୱାଗତ ଜଣାଇ ମୁଁ ଅକ୍ଷୟ ସାର୍ ଆଜିର ନୂଆ ଭିଡ଼ିଓଟି ସ୍ୱାଗତ କରୁଛି। ଆଜିର ଭିଡ଼ିଓଟି ରହିଛି ଆମର ନୂଆ ଯେଉଁ ଗୋଟେ 6F ଅନୁଶୀଳନୀ, ଯେଉଁଥିରେ କି ଘନମୂଳ ନିର୍ଣ୍ଣୟ କର ଆମର ପ୍ରଥମ ପ୍ରଶ୍ନ ରହିଛି। ତାହେଲେ ଚାଲ, ତାହେଲେ ଆମେ ଭିଡ଼ିଓଟି ଷ୍ଟାର୍ଟ କରିନେବା। ତ ଦେଖ, 343, ତାର ଘନମୂଳ ନିର୍ଣ୍ଣୟ କରିବା। ତ ଆମେ ୟାର 343ର ଗୁଣନୀୟକ ଗୁଡ଼ା କାଢ଼ିବା। ଦେଖ, 343ର ଯେତେବେଳେ ଆମେ କାଢ଼ିବା, ଦେଖ, 343ର ଆମର ଘନମୂଳ ବାହାର କରିବାର ଅଛି। ତ ଘନମୂଳ ଚିହ୍ନଟା ବ୍ୟବହାର କରିଦେବା, ସମାନ। ବର୍ତ୍ତମାନ ଏଇଠି ଘନମୂଳ ଚିହ୍ନ ରହିବ। ତ 343ର ଗୁଣନୀୟକ ଗୁଡ଼ାକ କାଢ଼ିବା, ଯୋଉଗୁଡ଼ାକି ଆମର ଆସିବ 7 ଆସିବ। ଦେଖ, 343କୁ ଯଦି ଆମେ 7 ଦ୍ୱାରା ପକେଇବା ତ କେତେ ପଡ଼ିବ? 7 ଚଉ 28, 7 ନୁଆ ହେଲେ 63। ତ କେତେ ଆସିବ? 7 ସତା 49। ତ କେତେ ଆସିଲା? 7 ଗୁଡ଼ାକ ଥ୍ରୀ ଟାଇମ୍ ଆସିଲା। ତ 3ର ଏଠି ଆମେ ଏଇ ସଂଖ୍ୟାଟାର ଘନମୂଳ ଚିହ୍ନ ଦେଲେ, ତେଣୁ ଏଟା 7ର କ୍ୟୁବ୍ ସହିତ ଆମର 443 ଆମର ସମାନ ହେଉଛି। ତେଣୁ ଏଠି m ଟା ହେଲା 7, ତେଣୁ ଆମର ଘନମୂଳରେ 7 ଆସିବ। ତେଣୁ ଏଠି ଯୋଉ ଗୁଣନୀୟକ ଗୁଡ଼ାକ କାଢ଼ିଲେ, ସେଗୁଡ଼ାକ ଆମେ ଲେଖିବା 7 ଇଣ୍ଟୁ 7 ଇଣ୍ଟୁ 7। ତାହେଲେ ଆମେ କ'ଣ କରିବା ଦେଖ, ତ ଘନମୂଳରେ ତିନିଟା ପାଇଁ ଗୋଟେ ବାହାରି ଆସିବ, ତେଣୁ ଏଠି ଆମେ 7 ହିଁ ଲେଖିବା। ଏଇଟା ଆସିଗଲା ଆନ୍ସର। ତ ସେଇଭଳି B2 ଟା ଦେଖିବା। ଦେଖ, ଏଇଟା ଅଲରେଡି 1000 ଲେଖା ହେଇଛି, ତେଣୁ 1000ର ଯଦି ଆମେ ଘନମୂଳ କାଢ଼ିବା, ତାକୁ ମଧ୍ୟ ସେଇଭଳିଆ ଆମେ ଚିହ୍ନ ଦେଇକି ଲେଖିବା, ସମାନ ଆମର ଆସିବ କେତେ? ଏଇଠି ଆସିଲେ ଦେଖ, ଏଇଠି ଆମର 10ଟା ଆମେ ଛୋଟ ବି କରିପାରିବା, ତେଣୁ 2 ଗୁଡ଼ାକ ଅଲରେଡି ଥ୍ରୀ ଟାଇମ୍ ଆସିବ, ତିନି ଥର ଆସିବ, ଏବଂ 5 ଗୁଡ଼ାକ ତିନି ଥର ଆସିବ। ନହେଲେ ଆମେ 10 ଗୁଣନ 10 ଗୁଣନ ହେଉଛି 10 କରିପାରିବା, 10 10 100, 100 10 10। ତ ୟାର ଯେତେବେଳେ ଘନମୂଳ ଆମେ କାଢ଼ିବା, ସମାନ ଆସିବ କେତେ? ତିନିଟା ପାଇଁ ଗୋଟେ ଆସିବ, ତେଣୁ ଏଠି 10, କାହିଁକି ନା 10ର କ୍ୟୁବ୍‌ର ଘନମୂଳ କାଢ଼ିତେ ହେଉଛି, ତେଣୁ ଆମର ଏଠି 10 ଆସିବ ୟାର ଆନ୍ସର। ଏଗୁଡ଼ାକୁ ଛୋଟରେ ବି ମଧ୍ୟ ଭାଙ୍ଗି ହବ। ଦେଖ, ଏଇଟାକୁ ଯଦି ଭାଙ୍ଗିଥାନ୍ତେ ଆମେ, ଏଇଟା ଆସିଥାନ୍ତା 10ଟା କେତେ ହେଇଥାନ୍ତା? 2 ଇଣ୍ଟୁ 5। ତ ଗୋଟେ 10ରେ ଗୋଟେ 2, ଗୋଟେ 5, ତେଣୁ ତିନିଟା 10 ଅଛି, ତେଣୁ ତିନିଟା 2 ବି ଆସିବ, ତିନିଟା 5 ବି ଆସିବ। ତେଣୁ ତିନିଟା 2 ଆସିଲେ 2ର କ୍ୟୁବ୍ ଗୁଣନ 5ର କ୍ୟୁବ୍ ସମାନ 2 ଗୁଣନ 5ର କ୍ୟୁବ୍, ମାନେ କ'ଣ? 10ର କ୍ୟୁବ୍। ତାହେଲେ ଏଇ ରାଶିଟା ଯଦି 1000ଟା ଆମର ଆସିଲା n ଟି, n ହେଲା 10,000, ତାହାରି ବର୍ଗମୂଳ କାଢ଼ିବା, ତାହେଲେ ସେଇଟା ହେଉଛି 10ର କ୍ୟୁବ୍, ମାନେ ତମର ହେଉଛି m ର କ୍ୟୁବ୍ ରୂପରେ ଆସିଲା, m ଟା ହେଲା 10, ତେଣୁ ତାର ଘନମୂଳ 10 ହିଁ ଆସିବ। ତେଣୁ ବର୍ତ୍ତମାନ ଏଇଠି ଆମର ଆସିଗଲା, ଏଇଟା 2 ନମ୍ବର, ଏଇଟା 2 ନମ୍ବରଟା ଅଲରେଡି ଆସିଲା। ତ 3 ନମ୍ବରଟା ସେଠି ଦେଖ, ତ ଏଠି ଏଗୁଡ଼ାକ ଆମେ ଲିଭେଇ ଦେବା। ତ 3 ନମ୍ବରଟା ଦେଖ, ଆମର 74,088। ତ ଏଥିରେ ମଧ୍ୟ ଆମର ଗୁଣନୀୟକ ଗୁଡ଼ାକ କାଢ଼ିବା। ଦେଖ, ଆମେ ଯଦି 74,000 କାଢ଼ିବା, 74,000 ଆମର ଏଠି ଆମେ ଲେଖିଦେବା। ଦେଖ, 74,088ର ଯେତେବେଳେ ଆମେ ଘନମୂଳ କାଢ଼ିବା, ତାହେଲେ ସମାନ କେତେ ଆସିବ ଏଠି ଆମେ ଲେଖିବା। ତ ପରେ ଲେଖିବା। ଦେଖ, 74,000 କେତେ? 88। ତ ଏଠି ଆମେ ଗୁଣନୀୟକ ଗୁଡ଼ାକ ଯଦି କାଢ଼ିବା, ଦେଖ, 2 ଦ୍ୱାରା ବିଭାଜ୍ୟ ହେଇପାରିବ। ତାହେଲେ 2କୁ ପୁଣି ଥରେ କାଟିଲେ କେତେ? 2 ତିରି 6, 2 ସତା 14, 2 0 0, 2 ଚଉ 8, 2 ଚଉ 8। ତ ସେମିତି ବର୍ତ୍ତମାନ କେତେ କାଢ଼ିବା ଦେଖ, କୁଳେଇବନି ଅଲରେଡି, ଉପର ଆଡ଼ୁ କରିବା। ତ ଏଠି ଆମେ କରିବା ଦେଖ, ତ ଏଠି ଆସିବ 74088। ତ ଏଠି ଆମେ 2 ପକେଇଲେ 2 ତିରି 6, 2 ସତା 14, 0, 2 ଚଉ 8, 2 ଚଉ 8। ଫେର 2 ପଡ଼ିବ, 2 ଏକେ 2, 2 ଅଷ୍ଟା 16, 2 ପଞ୍ଚା 10, 2 ଦୁଣେ 4, 2 ଦୁଣେ 4। ଫେର ଆସିବ ଦେଖ, 2 ନୁଆ 18, ଆଉ 2 ଦୁଣେ 4, 2 ଛଅ 12, 2 ଏକେ 2। ତ ଏତିକି ଆସିଲା। ପୁଣି ଦେଖ କେତେ ପଡ଼ିବ, ଅଲରେଡି ଏଠି ଆସିଲା, 3 ଦ୍ୱାରା କଟିବ। ଦେଖ, 3 ତିରି 9, 0, 3 ଅଷ୍ଟା 24, 3 ନୁଆ 27। ନା, ନା, ସରି, 3 ତିରି 9, ଏଟା କଟିଲା ପରେ ଦୁଇଟା ଆସିଲା, 3 0 ପଡ଼ିଲା, ତାପରେ 3 ଅଷ୍ଟା 24, 3 ସତାରେ ହେବ 21। ତ ବର୍ତ୍ତମାନ ଏଠି ଆସିବ ପୁଣି 3 ପଡ଼ିବ, 3 ଏକେ 3, 0, 3 ଦୁଣେ 6, 3 ନୁଆ 27। ପୁଣି ଗୋଟେ 3 ପଡ଼ିବ, 3 ତିରି 9, 3 ଚଉ 12, 3 ତିରି 9। ଦେଖ, ଏଇଟା ଆମର ପ୍ରଥମ ଆସିଗଲା, 343 ଆସିଗଲା। ତାର ମାନେ 7ଟା ପୁଣି ଆଉଥରେ ତିନି ଥର ଆସିବ, ତେଣୁ ଏଠି 7 ପକେଇବା। ତେଣୁ 7 ପକେଇଲେ ହେଲା 49। ପୁଣି ଗୋଟେ 7 ପଡ଼ିବ ଯେତେବେଳେ କ'ଣ ହବ? 7 ସତା 49। ତେଣୁ ଆସିଗଲା। ଦେଖ, ତାର ଗୁଣନୀୟକ ଗୁଡ଼ା କେତେ ଆସିଲା? ଦେଖ, ଆମେ ସେଠି ଲେଖିବା। ସେଠି 2 ଗୁଡ଼ାକ ତିନିଟା ଆସିଛି, 3 ଗୁଡ଼ାକ ତିନିଟା ଆସିଛି, 7 ଗୁଡ଼ାକ ମଧ୍ୟ ତିନିଟା ଆସିଛି। ତେଣୁ ଏଠି ଲେଖିବା ଯେତେବେଳେ ଆମର ଘନମୂଳରେ 2 ଗୁଡ଼ାକ ତିନିଟା ଆସିଛି, ଗୁଣନ 3 ଗୁଡ଼ାକ ମଧ୍ୟ ତିନିଟା ଆସିଛି, ତାପରେ 7 ଗୁଡ଼ାକ ମଧ୍ୟ ତିନିଟା ଆସିଛି ଏଇଟା। ତେବେ ବର୍ତ୍ତମାନ ଆମେ କ'ଣ କରିବା? ଦେଖ, ଘନମୂଳରେ କ'ଣ ଆସେ? ତିନିଟା ପାଇଁ ଗୋଟେ। ତେଣୁ 2 ଗୁଡ଼ାକ ତିନିଟା ପାଇଁ ଗୋଟେ, 3 ଗୁଡ଼ାକ ତିନିଟା ପାଇଁ ଗୋଟେ, 7 ଗୁଡ଼ାକ ତିନିଟା ପାଇଁ ଗୋଟେ। ତେଣୁ ଏଠି ଆସିବ 2 ଗୁଣନ ହେଲା 3 ଗୁଣନ ହେଲା 7, ତାହେଲେ ଆସିବ ଆମର 42। 2 ତିରି 6, 6 ସତା ହେଲା 42। ତେବେ ଏଇଠି ଆସିଗଲା, ୟାର ମଧ୍ୟ ଘନମୂଳ ବାହାରିଗଲା। ତ ବର୍ତ୍ତମାନ IVଟାକୁ ଦେଖିବା। ଦେଖ, ଏଠି ରହିଛି ଆମର 1,57,464। ତ ତାର ଆମେ ଘନମୂଳ କାଢ଼ିବା। ତ ୟାର ଗୁଣନୀୟକ ଗୁଡ଼ା କାଢ଼ିବା ପ୍ରଥମେ। ତେଣୁ ଆମେ ଲେଖିବା, ଦେଖ, 1,57,464 ଯୋଉ ଅଛି, ତାର ଆମେ ଘନମୂଳ କାଢ଼ିବା। ତ ଘନମୂଳ ଚିହ୍ନଟି ଅଲରେଡ଼ି ଦେଇଦେଲେ। ସମାନ ଏଠି କ'ଣ ବାହାରିବ? ଏଠି ଆମେ ତଳେ ଲେଖିଦେବା, ଏଠି ଲେଖିବାନି, ତଳେ ଲେଖିବା। ତ ଦେଖ, ଏଠି ଆମେ 1,57,000 ଆମର ଅଛି କେତେ? 464। ତ ୟାର ଗୁଣନୀୟକ ଗୁଡ଼ାକ ଯେତେବେଳେ କାଢ଼ିବା, ଆମର ପଡ଼ିବ କେତେ? 2। 2 ସତା 14, 2 ଅଷ୍ଟାଙ୍ଗ 16, 2 ସତା 14, 2 ତିରି 6, 2 ଦୁଣେ 4। ପୁଣି 2 ପଡ଼ିବ, 2 ତିରି 6, 2 ନୁଆ 18, 2 ତିରି 6, 2 6 12, 2 6 12। ଫେର ପଡ଼ିବ 2, 2 ଏକେ 2, 2 ନୁଆ 18, 2 6 12, 2 ଅଷ୍ଟାଙ୍ଗ 16, 2 ତିରି 6। ତ ବର୍ତ୍ତମାନ କେତେ ପଡ଼ିବ ଦେଖିବା। 3 ପଡ଼ିବ, 3 6 18, 3 ପଞ୍ଚା 15, 3 6 18, 3 ଏକେ 3। ପୁଣି 3 ପଡ଼ିବ, 3 ଦୁଣେ 6, 3 ଏକେ 3, 3 ଅଷ୍ଟାଙ୍ଗ 24, 3 ସତା 21। ଫେର 3 ପଡ଼ିବ, 3 ସତା 21, 21 ଆସିଲା, 3 ଦୁଣେ ହେଲା 6, 3 ନୁଆ ହେଲା 27। ଦେଖ, ଏଇଟା 729 ଆସିଲା, ଯୋଉଟା କି ଆମର 9ର କ୍ୟୁବ୍ ଆସିବ। ତେଣୁ ଏଠି ଦେଖ, 2 ଗୁଡ଼ାକ ତିନିଟା, ତେଣୁ ଏଠି ମଧ୍ୟ ଆମେ ରଖିଦେଇ ପାରିବା। କାହିଁକି ନା ଏଠି 729ଟା କ'ଣ? 729ଟା ଆମର 9 ଇଣ୍ଟୁ 9 ଇଣ୍ଟୁ 9। ତାହେଲେ ଆମର 2 ଗୁଡ଼ାକ ତିନିଟା ଆସିଛି, 3 ଗୁଡ଼ାକ ତିନିଟା ଆସିଛି, 9 ଗୁଡ଼ାକ ତିନିଟା ଆସିଛି। ତାହେଲେ ଆମର ଘନମୂଳରେ କ'ଣ ଆସିବ? 2 ଗୁଣନ 3 ଗୁଣନ 9, ତାହେଲେ ବାହାରିବ କେତେ? 54 ଆସିବ। ତ 54 ଆସିବ ଆନ୍ସର। ଯଦି ଆମେ ଚାହିଁବା, ଏବେ ବି ମଧ୍ୟ ଏଠି 9 ଗୁଡ଼ାକ ଅଲରେଡ଼ି ପକେଇକି କରିପାରିବା। ତ ବଡ଼ ବଡ଼ କରିବାନି, ତାକୁ ଆଉ ଥରେ ଆମେ ଭାଙ୍ଗିଦେବା। ତ 3 ଗୁଡ଼ାକ କରିବା। ତ ଦେଖ, 3 ଗୁଡ଼ାକ ପଡ଼ିଲେ ଆହୁରି ଲମ୍ବିବ ମୋଟାମୋଟି। 3 ପକେଇଲେ ହବ କେତେ? 3 ଦୁଣେ 6, 3 ଚଉ 12, 3 ତିରି 9। ପୁଣି 3 ପଡ଼ିବ, 3 ଅଷ୍ଟାଙ୍ଗ 24, 3 ଏକେ 3। ପୁଣି 3 ପଡ଼ିଲେ 27, ପୁଣି 3 ପଡ଼ିଲେ 3 ନୁଆ 27, ପୁଣି 3 ପଡ଼ିଲେ 3 ତିରି 9। ଦେଖ, ତାହେଲେ 3 ଟା 1, 2, 3, 4, 5, 6ଟା ଆସିଲା, ପୁଣି ଏଠି ଉପରେ ଅଛି ତିନିଟା। ତ ଚାଲ ତାହେଲେ ଏଇଠି ଆମେ ତାର ଗୁଣନୀୟକ ଗୁଡ଼ା କାଢ଼ିଲେ କ'ଣ କରିପାରିବା? ଦେଖ, 2 ଗୁଡ଼ାକ ତିନିଟା ଆସିଛି, ଗୁଣନ 3 ଗୁଡ଼ାକ ଗଣିନେବା, 1, 2, 3, 4, 5, 6, 7, 8, 9ଟା 3। ତେଣୁ 1, 2, 3, 4, 5, 6, 7, 8, 9ଟା 3। ତେଣୁ ଏଇଠି ତାର ଘନମୂଳ ଆମେ ଚିହ୍ନ ଦେବା। ସମାନ କ'ଣ ଆସିବ? ତିନିଟାରେ ଗୋଟେ ଆସିବ, ଘନମୂଳର ମୂଲ୍ୟ ଇଣ୍ଟୁରେ ରହିବ। ତାହେଲେ 2, ତିନିଟା ପାଇଁ ଗୋଟେ, 3 ଗୁଡ଼ାକ ଅଲରେଡ଼ି ତିନି ତିନି କରି ତିନି ଥର ଆସିଲା, ତେଣୁ ଏଠି 2 ଇଣ୍ଟୁ 3 ଇଣ୍ଟୁ 3 ଇଣ୍ଟୁ 3। ତ ଗୁଣନ କରିଦେବା। ଦେଖ, 3 ତିରି 9, 9 ତିରି 27, 27 ଦୁଣେ ହେଲା 54। ତ ନା ଏଠି 54 ଆସିଲା ୟାର କ'ଣ ନା ଘନମୂଳ। ସେଇଭଳି ତମେ ଏଇଟା ମଧ୍ୟ କରିପାରିବ। ଦେଖ, 80 ଲକ୍ଷ ଯେଉଁ ଅଛି ଏଇଟା, ଆମେ ତାକୁ ମଧ୍ୟ କରିପାରିବା। ସେଇଭଳିଆ ଆମେ ଗୁଣନୀୟକ କାଢ଼ିବା। ତାହେଲେ ଏଇଟା ଆମେ କାଢ଼ିଦେବା ଗୁଣନୀୟକ। V ପାଇଁ ଅଲରେଡି ଆମେ କରିବା। ତ ଏଠି ଯେହେତୁ ଶୂନ ଅଛି, 2 ପଡ଼ିବ, 2 ଚଉ 8, ଏଠି ଛଅଟା ଶୂନ, ପୁଣି 2 ପକେଇବା, 2 ଦୁଣେ 4, ଛଅଟା ଶୂନ, ପୁଣି 2 ପକେଇବା, 2 ଏକେ, ପୁଣି ଛଅଟା ଶୂନ, ପୁଣି 2 ପକେଇବା, 2 ପଞ୍ଚା 10 ଆସିଗଲା, ପୁଣି ରହିବ ପାଞ୍ଚଟା ଶୂନ, ପୁଣି ପଡ଼ିବ 2, 2 ଦୁଣେ 4, 2 ପଞ୍ଚା ହେଲା 10, ଚାରିଟା ଶୂନ, 2 ଏକେ 2, 2 ଦୁଣେ 4, 2 ପଞ୍ଚା 10, ତିନିଟା ଶୂନ, 2 ଛଅ 12, 2 ଦୁଣେ 4, 2 ପଞ୍ଚା 10, ଦୁଇଟା ଶୂନ, ପୁଣି 2 ପଡ଼ିଲେ 2 ତିରି 6, 2 ଏକେ 2, 2 ଦୁଣେ 4, 2 ପଞ୍ଚା 10, ଗୋଟେ ଶୂନ, ପୁଣି 2 ପକେଇଲେ 2 ଏକେ 2, 2 ପଞ୍ଚା 10, 2 ଛଅ 12, 2 ଦୁଣେ 4, 2 ପଞ୍ଚା 10। ତ ବର୍ତ୍ତମାନ ଆମେ ପକେଇବା, ଦେଖ, ତ 5 ପକେଇବା। ଦେଖ, 5 ତିରି 15, 5 ଏକେ 5, 5 ଦୁଣେ 10, 5 ପଞ୍ଚା 25। ଫେର 5 ପକେଇବା, 5 ଛଅ 30, 5 ଦୁଣେ 10, 5 ପଞ୍ଚା 25, 625 ଆସିଲା। ତ 625ରେ ଆମେ ପାଇପାରିବା କ'ଣ? ଚାରିଟା 5 ଆସିବ। ତେଣୁ ବର୍ତ୍ତମାନ 5 ପକେଇଲେ କେତେ? 5 ଏକେ 5, 5 ଦୁଣେ 10, 5 ପଞ୍ଚା 25। ପୁଣି 5 ପଡ଼ିବ, 5 ଦୁଣେ 10, 5 ପଞ୍ଚା 25, ପୁଣି 5 ପଞ୍ଚା 25। ତେଣୁ ଦେଖ, ଫାଇନାଲି ଆମର 80 ଲକ୍ଷର ଯୋଉ ଥିଲା ଗୁଣନୀୟକ ଗୁଡ଼ାକ ଏତିକି ବାହାରିଲା। ତେଣୁ ଏଇଠି ଆମେ 8 ପରେ ଛଅଟା ଶୂନ, ତାର ଯେତେବେଳେ ଆମେ ଘନମୂଳ କାଢ଼ିବା, ସମାନ ଆମେ ଲେଖିବା କ'ଣ? ଦେଖ, 2 ଗୁଡ଼ାକ ଅଲରେଡି କେତେ ଥର ଆସିଛି? 1, 2, 3, 4, 5, 6, 7, 8, 9 ଥର। ତେଣୁ ଏଠି ଆମେ ଘନମୂଳ ଚିହ୍ନଟି ବ୍ୟବହାର କରିଦେବା। 9 ଥର 2 ଆସିଛି, 1, 2, 3, 4, 5, 6, 7, 8, 9 ଥର 2ଟା ଆସିଛି। ତ 5ଟା କେତେ ଥର ଆସିଛି ଦେଖ, 1, 2, 3, 4, 5, 6 ଥର ଆସିଛି। 5ଟା ଆମର ଛଅ ଥର ଆସିଛି, 1, 2, 3, 4, 5, 6। ତେଣୁ ଆମର ଏଇଠି ଛଅ ଥର ଆସିଲା 5ଟା। ତେଣୁ ଘନମୂଳ କାଢ଼ିଲେ କ'ଣ ଆସିବ ଦେଖ, ତିନିଟାରେ ଗୋଟେ ଲେଖା ଆସିବ। ତେଣୁ ଦେଖ, ଏଠି 2 ଗୋଟେ ଆସିଲା, ପୁଣି ଆଉ ଥରେ ଗୁଣନ, ଆଉ ଥରେ 2 ଗୁଣନ, ପୁଣି ଆଉ ଥରେ 2 ଆସିବ ଗୁଣନ, 5ଟା ସେମିତି ଥରେ 5 ପାଇଁ, ତିନିଟା ପାଇଁ ଗୋଟେ ଆସିଲା ଗୁଣନ, ପୁଣି ଗୋଟେ 5 ଆସିବ। ତାହେଲେ ଦେଖ ତ ଏଠି 2 ଦୁଣେ 4, 4 ଦୁଣେ 8, 8 ପଞ୍ଚା 40, 40 ପଞ୍ଚା ହେଲା 200 ଆସିଲା। ତ 200 ଆସିବ ଆମର ଘନମୂଳ। ତ ପିଲାମାନେ, ଆଜି ପାଇଁ ଭିଡ଼ିଓଟି ଏଇଠି ରଖିବା। ତ ନିଶ୍ଚିତ ଭାବରେ ଆଶା କରେ ଏ ଭିଡ଼ିଓଟି ତୁମମାନଙ୍କର ଉପକାରରେ ଆସିବ ଏବଂ ଭିଡ଼ିଓଟି ଦେଖି ସାରିଲା ପରେ ଲାଇକ୍, ସେୟାର, କମେଣ୍ଟ କରିବା ପାଇଁ ଭୁଲିବ ନାହିଁ। ନୂଆ କରି ଆସିଥିବା ଏଇ ଦର୍ଶକମାନଙ୍କୁ ଏଇ ଚ୍ୟାନେଲଟାକୁ ସବସ୍କ୍ରାଇବ୍ କରିନେବା ଦରକାର ଏବଂ ଡାହାଣ ପଟେ ଥିବା ବେଲ୍ ଆଇକନ୍ଟିକୁ ମଧ୍ୟ ପ୍ରେସ୍ କରିନେବା ଦରକାର, କାହିଁକିନା ଏଇ ଚ୍ୟାନେଲରେ ଆସୁଥିବା ପ୍ରତିଟି ଭିଡ଼ିଓ ନୋଟିଫିକେସନ୍ ରୂପେ ସେଇମାନେ ହିଁ ସର୍ବପ୍ରଥମେ ପାଇପାରିବେ, ଯେଉଁମାନେ କି ଏଇ ଚ୍ୟାନେଲଟିକୁ ସବସ୍କ୍ରାଇବ୍ କରି ରଖିଛନ୍ତି। ତ ରହୁଛି ପିଲାମାନେ, ଗୋଟେ ନୂଆ ଭିଡ଼ିଓରେ ପୁଣି ଦେଖା ହେବ। Thank you.